သောဘဂဝါဣတိပိအရဟံအရဟံဝတ္တသောဘဂဝါအရဟံတံတရဏံဂစ္ဆာမိအရဟံတံသီရသနမာမိပထမောဝဇိရာဘဂါရောသောဘဂဝါဣတိပိအရဟံသောဘဂဝါဣတိပိသမ္မာသမ္ဗုဒ္ဓောသမ္မာသမ္ဗုဒ္ဓောဝတ္တသောဘဂဝါသမ္မာသမ္ဗုဒ္ဓံတရဏံဂစ္ဆာမိသမ္မာသမ္ဗုဒ္ဓံသီရသနမာမိဒုတိယောဝဇိရာဘဂါရောသောဘဂဝါဣတိပိသမ္မာသမ္ဗုဒ္ဓောသောဘဂဝါဣတိပိဝိဇ္ဇာစရဏသမ္ပန္နောဝိဇ္ဇာစရဏသမ္ပန္နောဝတ္တသောဘဂဝါဝိဇ္ဇာစရဏသမ္ပန္နံတရဏံဂစ္ဆာမိဝိဇ္ဇာစရဏသမ္ပန္နံသီရသနမာမိတတ္တိယောဝဇိရာဘဂါရောသောဘဂဝါဣတိပိဝိဇ္ဇာစရဏသမ္ပန္နောသောဘဂဝါဣတိပိသူကတော်သူကတော်ဝတ္တသောဘဂဝါသူကတံတရဏံဂစ္ဆာမိသူကတံသီရသနမာမိစတုထောဝဇိရာဘဂါရောသောဘဂဝါဣတိပိသူကတော်သောဘဂဝါဣတိပိလောကဝိတုလောကဝိတုဝတ္တသောဘဂဝါလောကဝိတုံတရဏံဂစ္ဆာမိလောကဝိတုံသီရသနမာမိပစ္စမောဝဇိရာဘဂါရောသောဘဂဝါဣတိပိလောကဝိတုသောဘဂဝါဣတိပိအနုတ္တရောပုရိသဓမ္မသရတိအနုတ္တရောပုရိသဓမ္မသရတိဝတ္တသောဘဂဝါအနုတ္တရံပုရိသဓမ္မတရထေံတရဏံဂစ္ဆာမိအနုတ္တရံပုရိသဓမ္မတရထေံသီရသနမာမိသတ္တမောဝဇိရာဘဂါရောသောဘဂဝါဣတိပိအနုတ္တရောပုရိသဓမ္မတရထိသောဘဂဝါဣတိပိသတ္ထာရေဝမနုဿာနံသတ္ထာရေဝမနုဿာနံဝတ္တသောဘဂဝါသတ္ထာရံဒေဝမနုဿာနံတရဏံဂစ္ဆာမိသတ္ထာရံဒေဝမနုဿာနံသီရသနမာမိသတ္တမောဝဇိရာဘဂါရောသောဘဂဝါဣတိပိသတ္ထာရေဝမနုဿာနံသောဘဂဝါဣတိပိဘုဒ္ဓောဘုဒ္ဓောဝတ္တသောဘဂဝါဘုဒ္ဓံတရဏံဂစ္ဆာမိဘုဒ္ဓံသီရသနမာမိအထမောဝဇိရာဘဂါရောသောဘဂဝါဣတိပိဘုဒ္ဓောသောဘဂဝါဣတိပိဘဂဝါဘဂဝါဝတ္တသောဘဂဝါဘဂဝန္တံတရဏံဂစ္ဆာမိဘဂဝန္တံသီရသနမာမိနဝမောဇိရာဘဂါရောသောဘဂဝါဣတိပိဘဂဝါသောဘဂဝါဣတိပိလောကဝိတုလောကဝိတုဝတ္တသောဘဂဝါလောကဝိတုံတရဏံဂစ္ဆာမိလောကဝိတုံသီရသနမာမိပစ္စမောဝဇိရာဘဂါရောသောဘဂဝါဣတိပိလောကဝိတုသောဘဂဝါဣတိပိသူကတော်သူကတော်ဝတ္တသောဘဂဝါသူကတံတရဏံဂစ္ဆာမိသူကတံသီရသနမာမိစတုထောဝဇိရာဘဂါရောသောဘဂဝါဣတိပိသူကတော်သောဘဂဝါဣတိပိအနုတ္တရောပုရိသဓမ္မသရတိအနုတ္တရောပုရိသဓမ္မသရတိဝတ္တသောဘဂဝါအနုတ္တရံပုရိသဓမ္မသရထေံသရဏံဂစ္ဆာမိအနုတ္တရံပုရိသဓမ္မသရထေံသီရသနမာမိသတ္တမောဝဇိရာဘဂါရောသောဘဂဝါဣတိပိအနုတ္တရောပုရိသဓမ္မသရတိသောဘဂဝါဣတိပိဝိဇ္ဇာစရဏသမ္ပန္နောဝိဇ္ဇာစရဏသမ္ပန္နောဝတ္တသောဘဂဝါဝိဇ္ဇာစရဏသမ္ပန္နံတရဏံဂစ္ဆာမိဝိဇ္ဇာစရဏသမ္ပန္နံသီရသနမာမိတတ္တိယောဝဇိရာဘဂါရောသောဘဂဝါဣတိပိဝိဇ္ဇာစရဏသမ္ပန္နောသောဘဂဝါဣတိပိသတ္ထာရေဝမနုဿာနံသတ္ထာရေဝမနုဿာနံဝတ္တသောဘဂဝါသတ္ထာရံဒေဝမနုဿာနံတရဏံဂစ္ဆာမိသတ္ထာရံဒေဝမနုဿာနံသီရသနမာမိသတ္တမောဝဇိရာဘဂါရောသောဘဂဝါဣတိပိသတ္ထာဒေဝမနုဿာနံသောဘဂဝါဣတိပိသမ္မာသမ္ဗုဒ္ဓောသမ္မာသမ္ဗုဒ္ဓောဝတ္တသောဘဂဝါသမ္မာသမ္ဗုဒ္ဓံတရဏံဂစ္ဆာမိသမ္မာသမ္ဗုဒ္ဓံသီရသနမာမိဒုတိယောဝဇိရာဘဂါရောသောဘဂဝါဣတိပိသမ္မာသမ္ဗုဒ္ဓောသောဘဂဝါဣတိပိဘုဒ္ဓောဘုဒ္ဓောဝတ္တသောဘဂဝါဘုဒ္ဓံတရဏံဂစ္ဆာမိဘုဒ္ဓံသီရသနမာမိအထမောဝဇိရာဘဂါရောသောဘဂဝါဣတိပိဘုဒ္ဓောသောဘဂဝါဣတိပိအရဟံအရဟံဝတ္တသောဘဂဝါအရဟံတံတရဏံဂစ္ဆာမိအရဟံတံသီရသနမာမိပထမောဝဇိရာဘဂါရောသောဘဂဝါဣတိပိအရဟံသောဘဂဝါဣတိပိဘဂဝါဘဂဝါဝတ္တသောဘဂဝါဘဂဝန္တံတရဏံဂစ္ဆာမိဘဂဝန္တံသီရသနမာမိနဝမောဇိရာဘဂါရောသောဘဂဝါဣတိပိဘဂဝါဤပရိဒိယဒေါကိုယုဖာယသောကုသိုလ်ကောင်းမှုရေပုဗ္ဗာကကို၎င်း
ยาสวาพยาเสียงอีกงงโลกุญชาโกโยภาตระเสียดกุโลกามุยโพวากาโกลกองโตซองนาตองซองนายูซองนายูกะโซบุมซูอากาเซโซเยซองนาเยซองนาสาธุนาโรซองนาตมุติยาซองนาวะลาหะกะนาปิสุงนาสะดูโลกะปาละนาสะยาภิมาอตุรายะมา นกากะลุงกุมังยะไขเวสาซอยุตตะปะติมาสะปิยุตองเสดะบงจินลีกงโยวินีเมียสวาตัตตวะอาลุงโตอาอะญะอะญะอะญะเปวิภาโกญะยุโรมูจะบาอาลุงโกอะญะยะยุโกเซนะพยาชันตาจะติผิดจะบาเสกงโต